အလုံးသားလေးစပါကျွန်တော်ရခိုင်အစီအစဉ်ကနေကြိုဆိုပါရစ်ဒီအစီအစဉ်ကိုနော်ရီဇရာသတင်းဌာနကနေတင်ဆက်ပေးနေစပါရခိုင်မှာစိုက်ကောင်စီကလူအောင်အောင်လက်နဲ့အောင်အောင်နဲ့ရခိုင်ဖေတောင်မူဒီကိုပိုလိုလှုံ့ဆော်လာနေရလို့ဒေသခံတွေကပြောခဲ့ပါတယ်ဘင်္ဂလားဒေ့ရှ်နိုင်ငံကရီရှုံငါတီမှာယုံမှုရှော်ချလိုက်တဲ့အတော့ကောင်ရခိုင်နေစဲကုံသွေးမုံလုံဝါကြာဆုံးလာရလို့ရခိုင်ပြည်နယ်ကုံသွေးများနဲ့ဆဲမုံလုံမုံလုံရဲ့ရှောင်မြအတောင်ကပြောပါတယ်စိုက်တွေကန်ခေကအောင်အောင်တုံးဖေရှားခန့်လဲရရီဆန်ခန့်ပိုင်ရှင်တီအတော့စိုက်ကောင်စီကမင်းနေရအစာထိုးရှာပေးမှုတီမရှိသိလို့ဆန်ခန့်ပိုင်ရှင်တီကပရော့ဆိုခဲ့တဲ့တတော်တီအပလောင်တခါစိုက်ဝေါ်စားဖို့ကောင်းရီရခိုင်တတော်တီကိုအကျဉ်းအိမဲခန့်ကတောင်းဆဲပေးလာဖို့ဖိုက်ပါရီရခိုင်မှာစိုက်ကောင်စီကလူအောင်အောင်လက်နဲ့အောင်အောင်နဲ့ရခိုင်ဖေတောင်းမှုတီကိုပိုလိုလှုံ့ဆော်လာနေရလို့ဒေသခံတီကပြောခဲ့ပါရီရခိုင်ပြည်နယ်ထိကမွနီတချို့မှာအဂူရာပါရတော်စိုက်ကုံစီကလာနာလူဝါအားနဲ့ရိခပရီတွန့်ဆိုဒီကိုအယောဂါထပူလို့လှောက်ဆောင်လာနေရလို့ဒေသခင်တီကပြောဆိုခဲ့ပါရီလာရှိရခိုင်မှာရခိုင်တတော်ရီနဲ့စိုက်ကုံစီတဲရွာကရာရာရပိုက်ခဲရဲစစ်ထားကလေးတော့ရခိုင်ကမွနီတချို့နဲ့အလာဝမွနီရောမှာစိုက်ကုံစီကလာနာအွန်အားလူဝါအားနဲ့ရိခပရီတွန့်ဆိုဒီကိုလှောက်ဆောင်နေရလို့လေဒေသခင်တီကပြောဆိုခဲ့ပါရီဘရီဂရီအော်တိုဘာလာစီခရဝနီကစိုက်ကုံစီဆိုင်ရီနေစီဆိုကျောက်တော်မူကနေရှော့ပရီနေပလာဝမူနေဖားကိုရိခတီဆိုင်ဝန်အားတင်းနဲ့ထောခေါ်ခါပြီးကျောက်တော်မူနေတော်မာကြီးရောအနာမလီသောဆိုင်ရီတစီကဲကဲဖို့ပျော်စွန်နေစို့ကိုတွေးမော်ခါခဲ့ရရလို့လေဒေသခင်တီကပြောဆိုခဲ့ပါရီယောအဘရောအော်တိုဘာလာစီလီယန်ကခါလီသောကျောက်တော်မူနေဖားကိုဆိုင်ကုံစီတဲကဆိုင်ကတီဆိုင်ရီတီနဲ့ရိခယူဆောင်စော်တီကိုလှုံ့ဆော်ခါရလို့လေသိရပါရီယောပိုက်ပြေအော်တိုဘာလာစီနရာနေကခါလီသောမရီဘွန်မူနီစညော့ကြီးရောကတောင်ထားမှတဲဆွေးနေရိဆိုင်ကုံစီတဲကရိခပရီတော့ဆော်ဒီကိုဘလူးလောက်ခပရီကြီးတောင်ခီရောမှလေသောဆေရိခသူလောင်ဘွားတော့ယာအီယမုကတီကိုဆောက်လောက်ခရီလို့လေဒီသားခဲ့ဒီကပရော့ဆိုခဲ့ပါရီရိခတီကတော့ဘွန်လန်ပရာဘဆိုကြီးအရန်တိုင်းရတော့ကောက်ကွန်စီလိုက်ဆိုင်ရမားတို့ကရောရောတို့ကိုတပြန်ဆောင်ရမယ်တိတ်ပွေဖိုးအိုးအတော်လက္ခဏာပြရမယ်ပြည်သူတို့တို့ဟာတက်တော်ဖကားတို့ဟာအိုးတတိပိသတိနောက်ဒီဘုံကိုကြံဒီဒီလောက်ဖို့တို့ဟာပရိုဆက်တည်ဟင်းရခိုင်ကကြောက်တော်မရာဦးမော်ဘရာရတိတော်နဲ့မရီဘုံအစာရှိရမွနီတီမှာစိုက်ကောင်စီကစိုင်းဝါနဲ့ရိခပရီတော်ဆော်ဒီကိုပိုလို့လှောက်ဆောင်နေစော်ရီအချိန်မရီတိုက်ပွဲဖိုက်ပေါ်လာနိုင်ရအခရီနေဖိုက်တေးလိုလေရခိုင်ကနိုင်ငံရေးလီလာသုံးသေးရီလူတီကပရော့ဆိုခဲ့ပါရီအပိခါရရှိတာကနော်ရုံနဲ့အပိခါရရှိတာအပိတေးဂရီကဝတ်ခုလိမပါအဲဖက်ဇလုံကကိုကုန်းတဲ့ကိုအပိခါရရှိတာအပိတေးအဲယူရီရေဖက်ကလေးအချိန်မရီတိုက်ပွဲဖိုက်နေလို့ပရော့ဆာတီဖိုက်တေးစေကုန်စီကဘက်ကလေးရပိုင်မယုံကူဘုံကပေါ့အဲကြောင့်သူတို့တာစကန်တီကိုအဲခါဖိရင်အော်ဆူရင်အဲဒါလေးကိုသူတို့ဖိုက်လဲလို့တည်အဲတိုက်ပွဲဖိုက်ဖို့အခင်းနေလေတော့ဖိုက်ရှင်နဲ့ဖိုက်လာနိုင်ဆိုင်ကောင်စီတဲဆိုရခိုင်မျိုးသားဝှေ့လျှော်ရခိုင်တတော် ULAA တက်စကတီကိုပိုင်မဲထားတိုက်ခိုက်ရေ pricing တီစားလို့ဖိုက်လာဖို့ဆိုကေရခိုင်မှာတိုက်ပွေတီ pre price နဲ့ရေအခရီနေကို pre တော့လာနိုင်ရေလို့လေ ULAA ပရော့ခွန်ရာသူဥခိုက်သူခါကပရော့ဆိုထားပါရီလာရှိရခိုင်မှာနာလီမုန်နဲ့အပိုင်ခဲရေစီထားကလေးတော့ဆိုင်ကောင်စီကတေယူပိုဆောင်ဆိုတီကိုကဲတဲ့ဆိုတီခရီလာပြည်သူတီကိုဆိုင်စီမူတောင်းတဲ့ဆိုတီရခိုင်တတော်ရေနဲ့စားဆဲတေးလို့ဆိုပြီးကေဒီသားခဲ့ဒီကိုဖဲဆီစော်ဒီကိုလှုပ်ဆောင်နေရလို့လေဒီသားခဲ့ဒီကပရော့ဆိုခဲ့ပါရီဘင်္ဂလားဒေ့ရှ်နိုင်ငံကရီရှုံငါတီမှာယုံမှုရှော်ချလိုက်တဲ့အတော့ကောင်ရခိုင်နေစဲကုံသွေးမုံလုံဝါကြာဆုံးလာရလို့ရခိုင်ပြည်နယ်ကုံသွေးများနဲ့ဆဲမုံလုံမုံလုံရဲ့ရှောင်မြအတောင်ကပြောပါရီဘင်္ဂလားဒေ့ရှ်နိုင်ငံကရီရှုံငါမှာယုံမှုရှော်ချလိုက်တဲ့အတော့ကောင်ရခိုင်နေစဲကုံသွေးတွေလုံဝါကြာဆုံးလာစော်ဖိုက်တယ်လို့ရခိုင်ပြည်နယ်ကုံသွေးများနဲ့ဆဲမုံလဲမုံလုံငယ်ဆောင်များအတော့ RSCCI အတော်ရီမုံဦးအောင်အောင်ကနရေဇရာတတော်ဌာနကိုပြောပါရီရခိုင်နေစဲကုံသွေးရေစကန်တီဖရက်ဂက်တီမောင်တော်ကညော်ရှောက်စကန်နဲ့စိုက်တွေ့ရွှေမော့ကဲစကန်ရောကအခု2023-2024ဘန်တာနဲ့စက်တင်ဘာလ15ရက်နေ့အထိတောင်ပေါ်နိုင်မုံပမာဏဆောင်အမေရိကန်ဒေါ်လာခဏိတသမားငေါနှိတ်ခရောက်တန်းဖို့ရာရှိခါပရီကေပရိခရေ2020-2023ဘန်တာနဲ့ကစက်တင်ဘာလ15ရက်နေ့အထိဆိုလို့ရှိခဲ့ကေအမေရိကန်ဒေါ်လာခေါက်ဆစ်ရှိတ်ဒါသမားနှိမ့်ရှိတ်နှိမ့်တန်းဖို့အထိတောင်ပေါ်နိုင်ခါရီလို့ပြောဆိုပါရယ်ရခိုင်ပြည်နယ်နေဆဲကုံသွေးရစကန်တီကတဆော့ဘင်္ဂလားဒေ့ရှ်နိုင်ငံကိုရီရှုံကအဓိကတောင်ပေါ်ခခဲ့လေပရိခရီမက်ချ်လာကစားတောင်ပြီးကေဘင်္ဂလားဒေ့ရှ်နိုင်ငံဘက်ကရီရှုံကမာယုံမူတီကိုရှော်ချလိုက်တဲ့အတော့ကောင်အကူပိုင်ကုံသွေးမုံတန်ဖို့တီကြာဆောင်လာရဆိုဖိုက်တယ်လို့ကုံသွေးတီကပြောဆိုခဲ့ပါရယ်
ประคายนี้จะกงตีรีการีจะสอนบังกลาเทศกอดีกาตองปนิเกติวิชงอาซาอิราวดีเรงกงเนปกุฎันเดตากิเพรุกาทเวชีเรงามีชินดีพระเกติลุติยาบารีประคายปรินีจ้าวตอมรุเนช่องปรินีปะละวามรุกอลารีรีกราวแลมาตะเรคราตะกรินซีตองพอปรีสุมุดีลุนิเกเลปะละวามรุเนมาดอคากงซีนุติจาสร้างลามอมชีลุติยาบารีเจ้าดอกเปลวว่ารีกราวเลมาเดเรคราเดกรีนซีต้องพอบริสเวนิซารีนับเป็นนิบาชิลายาไพเดโลติยาบารียังอภรณ์ปกลิกาบูติบาลลาควรานิยาไพบริเกพีซีตียูควเนรีกราวเลนลาลามูติมาเลอสังเปลายาไพเกเลเปลวามรูมากงซีนูติซาอายองกาอาตัยมรดเดนิซารีไพบารีอายองกาเจ้าดอกเปลวว่ารีกราวเลมาเซกองซีกาตะเบโกอองกาเนตอกรานินเนเรทิยารีเนียต้องพอเนบริสเวปิคาซาไพเกเลบริคารีออโตบาลาปัทมาเบกาซาตอมนาตระเวนคราวดีบริสุทธิ์ปีนี้จะไปเที่ยวที่ยาบารีและชิมาเซกองซีก้าเซนบิเลมินเน่ตระคราวซาโลรีบีซีดีโกเกนเตกงอัพไรต์เซนเมทาบริเกเจนริซาตากงบีซีดีโกตองตองควอนปูทาเรโลโซบารีอากูบันเลมเบนเซตุรีอัสซามปรีลาเกลีดีดาอัดงกงบีซีซีนูดีอัสซามเตซีนูมรอนเตนิซารีซีบารีตมาติกราวไปเที่ยวลีปะเลว่าดีดาแคดีกาตองเตโปรโซเกบารีและชิปะเลว่ามรูมาลิลิดาปาเดซีตะกาเลงโกเจตตองลีทองซีนูชิบริเกแทนเนตคราซาดากงปิซีติซาเลอยองอไตซีนูมรอเตนิเซไฟเตโลติยาบารีปะเลวามรุเนดอมาไซกองซีเนรไคเดดอเอโรไตควีดิไพรบัวคารี2019คูเนกาซาบนาไซกองซีกาจอกดอปะเลวารีกราวเนลลามงตุยโกตองเจเปปองทาคาซาไพบารีรไคมาตโจเปนไตปวยกาลาไฟเต2022คูไนออเกสลามาดอคารีกราวเนลลามงตุยโกไซกองซีกาเปรนโลไปคาคารีอดอกราวเดตาอดอมากงซีนูติอซามเตมรอเตคาซาเลไพบารีတတိယရီအလီယက်စိတ်စီမံကိန်းကောင်ခရီးပောင်းကားရီရောတုံးရစာလောကန်စာတောက်ဖို့အတွက်မီနီယာအစာထိုးရရှိမှုမရှိသင့်လို့သိရပါတယ်။ရခိုင်ပြည်နယ်သံရွင်မြို့နယ်ကတတိယရီအလီယက်စိတ်စီမံကိန်းဧရိယာမှာပေါဝန်နေရတဲ့အတွက်ကြောင့်ခရီးပောင်းလခါရရီမေဝရီကောင်နဲ့ပရိတ်ကြီးရောတုံးရမှာလောကန်စာတောက်ဖို့အတွက်အစိုးရကမီနီယာအစာထိုးပြမှုမရှိသင့်လို့သိရပါတယ်။ရောရောတုံးရအထက်ကမေဝကြီးရောဆိုလို့ရှိခါကေစီမံကိန်းနဲ့အနည်းဆက်ဆုံးနေရာမှာရှိရတဲ့အတော့ဘရိခါရီစီနေကျော်အကရာ2009ခုနှစ်မက်စလာအတော့ကရော်နဲငေါမိုင်အကွာမှာရှိရတတိယချောင်းမကိတ်တဖက်ကနေရာကိုရီပရွန်ခါရဇာလီဖိုက်ပါရီမေဝါကြီးရော်မှာလူနေအင်ငါဆေး၃လုံးရှိပြီးကလူဦးရေ၂ရာကျော်နေထိုင်ရေးကြီးရော်တော်တော်ဖိုက်ပါရီရောင်းပိုင်ရရီကောင်ကြီးရော်နဲ့ပရိကြီးရော်၂ရော်ကိုတန်တွေးတောင်ကုတ်ကော်လန်ဘေးဂျင်ရှောင်းစင်နဲ့ဒေါ်မရာရော်အကရာကို2021ခုနှစ်မက်စလာအတော့ကရီပရွန်ခါရီလိုလေးတည်ရပါရီယောနရောမှာအင်ထောင်စု၄ရာခေါက်စီတစုရှိပြီးကလူဦးရေ1500ကျော်နေခဲ့တယ်လို့လည်းသိရပါတယ်။လက်ရှိရီကောင်တဲ့ပရိတ်ကြီးရောကိုအယောရောဟောင်းက၄ရာမီတီကိုလာရာလောက်ကန်ခွန်လင်းနှိပ်ပြီးထားရတဲ့အတော့ကောင်အဆောင်ပရင်နီတင်းကလေးတော့တမက်အရှင်ကလာပရီလာလို့ရှိခါကဇာပိုင်လောက်ကန်စာတာရာပလေးမသိရလို့ကြီးရောတာဒီကပရိုဆိုခဲ့ပါတယ်။လက်ရှိမှာဖရီပလော့နေထိုင်ရာရီနေရာအတိုင်းမှာအလောက်ကန်မရှိရတဲ့အတော့ကောင်အခဲအခဲဖိနေကြရပါနာလောက်ကန်စာတာဖို့မရနေရရပိုင်မဟုတ်ကလေးဖေတာပိပုကိုတောင်းဆိုခါကလေးစက်ကောင်စီကတဆုံတရာအကောင့်ပယ်ဆောင်မရှိသင့်လို့ကြီးရော်တာဒီကပြောခဲ့ပါရီယွန်ကြီးရော်သုံးရောမပရောင်းခွန်ကနေရရီပီလို့ရှိခါကေနေရအတိုင်းမှာလောက်ကန်စတာဖို့အတော့မီနီယာတီအစောက်ထိုးပိဖို့လို့ဌာနဆိုင်ရာတာဝန်ရှိသူဒီကကတိပီပရော့ဆိုခါရီလိုလေးတီးရပါရီလက်ရှိမှာတော့ခါနေရရီပရောင်းလဟာဆာရီနှိပ်ပေါက်တစီကျော်လာရဖိုက်ကလေးလောက်ကန်စတာဖို့မီနီယာတီတာဝန်ယူစီစဉ်ပြီဆောင်မရှိသင့်လို့လေးကြီးရော်တာဒီကပြောခဲ့ပါရီတတိယရှောင်းရီအော်လီရဲ့စိတ်စီမဲ Green E လဲထောက်ညွယ်ကရာရီမူဦးကျော်အေကတော့ခါရီကောင်နဲ့ပရိတ်ကြီးရော်ဒီအတော့လောက်ကန်စာတောက်ဖို့အတော့အစောထိုးမီနီယာကို NLD အစိုးရလက်ထက်ကနေအကူအစိုးရလက်ထက်အထိပြထောင်စုအစိုးရကိုတောင်းပတောင်းဆိုထားရီလို့နမေစရာတနောဌာနကိုပြောပါရီရောင်းပိုင်ရမေဝါကြီးရော်အတော့တန်တွေးခရိုင်အိုရှိုရီမူကနေတဆောင်းရခိုင်ပြည်နယ်အစိုးရအဖွဲ့ဤတယန်ဇာတာရီယာဝန်ကြီးဌာနဘက်ကိုပြိခါရီနဲ့ကတောင်းပတောင်းဆိုခါရီလို့လေးသိရပါရီဒီကိစ္စနဲ့ပတ်သက်လို့ရခိုင်ပြည်နယ်အစိုးရအဖွဲ့ကတယန်ဇာတာရီရာဝန်ကြီးဦးတန်းထွန်းကိုနရင်းဇရာကဆဲတွေ့ခါရီအချိန်မှာသူတို့ဘက်ကအခုပိုင်တောင်ပလာဆောင်မျိုးမရှိသင့်လို့ပြောပါရီတတိယချောင်းရီအော်လီရဲ့စိတ်စီမဲကိစ္စ2023ခုနှစ်ဩဂတ်လအထိစီမဲဂိတ်တစ်ခုလုံးဤခနေစီကိုဒါသမခနေရခိုင်တို့ဘရီစီနီယာဖိုက်တယ်လို့လေးသိရပါရီစိုက်တွေ့ကန်ခေကအော်အော်တုံးဖေလျှော့ခန်လေးရရီဆိုင်ခန့်ပိုင်ချွန်တီအတော့စက်ကောင်စီကမီနီယာအစာထိုးရှာပေးမှုမရှိသင့်ရတဲ့အတော့လုံငယ်ပြန်လို့မလေးပန်းနိုင်သင့်လို့ဆိုင်ပိုင်ရှင်တီကပြောဆိုခဲ့ပါရယ်
รักษาปีนี้สายตรวจรู้สายตรวจหูเดินนับปองลีกันเขก้าอ่ออาตมนาผู้พิพากษาคันไลรารีซาตาสายสีสายกูอกูเชิงที่สายเกาสีก้าแปลงนิราชาท้าพิทักษ์ส่วนมีชีวิตรอหลงเงินที่แปลงลูกสาวในตีรีไปลูกไก่ซาตาบัวดอคาเคแปลงนิการารีลูสายแข่งไปชนดีก้าโปรสูเกปารีผู้พิพากษาไลรารีซาตาสายดีการโอเกะตะคอนาไนกรีกลอเบแฟมลีเซเบตงลงตั้งจอทีดอคินารีกีตงลงเนอุลาพงสายสารีสายแข่งที่ไพเกปารียังซาตาสายการสื่อแข่งกูไซเกาสีกาออโตบาลังอารานิกาอ้ออาอัลลงรอเนลาราผิวพรรคสับไพเดรุเลติยาบารีเฮียริรูมังกาบัวพิอสิกลข้าพิมลาเฮียริรูบัวดิโซริรูมาจานเนเรติลาบเลนิมบิกิตัตมิติปัญญาริเจมารีอานุอสากะติริรูมาจาการาลุตอบเลริมาลิลังมหิงตามหิมสมาบัวเนตนะญาตามงเนนิมบิกิริรูกูสังดอริเนรายังเนราตะคุมาปิจิชังมลาเยตนะเคชังริรูเนเนดอกาโปรพยาแข่งไลรารีซาดาไซตีมาไซเวทันตีโกลาซามาปีไนเรดวนเนวันทันตีอันนี้เนลีอัลโลลามีพรานีเกราบิเกซาดาวนิทารีคาคีพรานีเกเดลุเลติยาบารีมารุมันหนึ่งคนนี้อันนี้มีทันคนนี้อันนี้มีชีเอเยอันนี้น้ามันเนราชีทันกว่าชีตพิชีราอ๋อยี่ตัวน้ามารุกันเนราทันกว่าตั้งนักขังเชอรี่ย้อนไซเคิลอัพรูคันไลบรารีไซเปชันที่อันนี้เนี่ยนิราอัสซาทูราชาวความปีผู้กูปรีนิไซเกาสีบากูอักเรงเกนซารีเต้าสุดท่าเกลีอักูเชิงที่ตะจงตระอักเอาเปรนส์ว่ามีสีดีโลติยาวารีไซตุคริมรูนีโอชอริมุนตีคริมรูนีรีเทพมุนตีรีเทพวันตีเซบอนตาวันสีตุตีมรูนีเชสไซกาตาวันสีตุตีกาอันอัตราจอลังเนี่ยไซเคิลที่กูรูตระวันรับผู้ปราคายสอดไพรติลุเลไซเคิลไปชันที่กาโปรสุเกปารีสายไปช่องดีซอจู่จอดรีบเราในไทยลาซอมโฮเปปริคารีนัทเอาเซนายนัทเอาเซตองคุณายธรรมดาอุตเซนลาทากาบงมรุเนสีบอนตายลาปาเรดอวังริชฮออุมอมอองเนธานาบ่าวจงกาสนายตะจานีราชาทาปิคาซอไพรติโลติยาบาเรดีตะเบ้อัจฉรโรนรีซราตะดองธานากาตองเซติระคายอซีซินดิมาบอบีซอมายาอัจฉรโรอซีซินโกดีวีบีโรตันไลมาအပဲစင်တနောကနေနေတိုင်းမောတာဆိုင်နာရီ၄၅မိနစ်နဲ့မက်ဆီမာရုတ်တန်လိုက်မှာအပဲစင်တနောကနေနေတိုင်းညစာသားခေါင်းနာရီ၄၅မိနစ်ရောမှာစောင့်မျှော်ကြေရှုအားပေးနိုင်ပါတယ်ကြေရှုအားပေးခဲ့တဲ့မိဘပြည်သူညီကောင်မောင်နှမတီအားလုံးကိုကျေးဇူးအများကြီးတောင်းပါတယ်နောက်တစ်ပတ်မှလေးပြန်လို့ဆုံပြီးခဲ့ပါမယ်